ၺွပ်းဝႆႉလီလီၼႃႇ လုၵ်ႈၼႃႇ ၺွပ်းဝႆႉလီလီၼႃႇ။ တေလူင်းမႃးတၢင်းလႂ် လူင်းမႃးတၢင်းၼႆႉ။ တူဝ် ၵႂႃႇတိုဝ်းၶႅပ်းတီႈၼၼ်ႈလုၵ်ႈ။ ၵတ်းဢႃႈလုၵ်ႈ ၵတ်းဢႃႈ ၵတ်းၼႃႇ ၵိၼ်ၼမ်ႉၵွၼ်ႇ မႃး ၵိၼ်ၼမ်ႉဢိတ်းၼိုင်ႈၵွၼ်ႇ လုၵ်ႈဢိူၺ်းၼႃႇ။ ၼၼ်ႉၼႃႇ သိုဝ်ႉလႆႈ ၼႆႉ လႄႈ ဢဝ်ႁႄႉပႅတ်ႈသိုဝ်ႉမူတ်းၼႆႉ တမ်ႇတၼ်းလႆႈၵိၼ်သင်။ ဢူဝ်း မၼ်းလႆႈသုင်ၼႃႇ။ တၢင်းၼႃႈ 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 ဢိူဝ်ႈ မႃးယိပ်းတၢင်းၼႃႈလူး ၶႃလိုပ်ႈဝႆႉတီႈတၢင်းၼႃႈ ငၢႆႈ ၼေႃႈ ငၢႆႈ ယႃႉႁူဝ်တႄႉတႄႉၼႆႉ။ မႃးဢႄႇငႄႈမႃး။ ဢဝ်ပႆလႆႈတႄႉ ဢဝ်ပႆလႆႈသူႇ ဢိူဝ်ႈ ပႆလႆႈၸႃႉ ပႆၶဝ်ႈၵႂႃႇ မႃး မႃး မႃး။ မႃး ၼႆႉ ၵႄႈ ဢိူဝ်ႈ လီ လီ။ ဢူဝ်ႈ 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 ယႃႇၵႂႃႇၵႆၼႃႇ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 11 12။